କିଏ କି ତମେ ମୁଁ ପଚାରୁଛି କି ତମେ ଏକାଶୀର ବଂଶୀ ଗୋପୀର ବୀଣା ବାଜିଲେ ଗୋପୀର ବୀଣା ବାଜିଲେ ଗଛ ପତ୍ର ସବୁ ସୁସାମ ହୋଇଯାନ୍ତେ କୋଇଲି ମାନେ ସ୍ୱର ବଦଳେଇ ଦିଅନ୍ତେ କୋଇଲି ମାନେ ଆମ ଗାଁ ଆମ ତଡ଼ା ଛାଡ଼ି ଅନ୍ୟ ଗାଁକୁ ଚାଲି ଯାଆନ୍ତି ମୁଁ ପଚାରୁଛି ପରା କି ତମେ ଗୋପୀ ନୁହଁ ମୁଁ ଗୋପୀ ଭଗୁ ପୁନେଇକୁ ଆସିବ ବୋଲି କଥା ଦେଇଛି ଗୋଟେ ଭଗୁ ପୁନେଇ ଯାଇ 5 ଭଗୁ ପୁନେଇ ହେଲାଣି ହେଲେ ଏ ଯାଇ ମୋ ଗୋପୀର ଦେଖା ନାହିଁ ଏ ଭଗୁ ପୁନେଇକୁ ସେ ଆସିବ ବୋଲି ମୋତେ କଥା ଦେଇଛି ରଙ୍ଗ ପିଚକାରୀ ଖେଳ ଖେଳିବ କେତେ ଯେ ନାନା ରଙ୍ଗ ପିଚକାରୀ ଖେଳ ହେଲେ ମୋ ଗୋପୀଟା ସେଇଦିନଠୁ ଯାଇଛି ତାର ଦେଖା ନାହିଁ କାହିଁକି ସେ ବିନା ବଦଳୁଛ ତମେ ମୋ ଗୋପୀ ନୁହଁ ତମେ ସେ ଗୋପୀ ଠାରୁ ଚୋରେଇ ଯାଇଛ ତମେ କଣ ମୋ ଗୋପୀକୁ ଜାଣିଛ ଗୋପୀକି ଦେଖା ହେଲେ କହିବ ଏ ଫଗୁ ପୁନେଇକୁ ସେ ନିଶ୍ଚୟ ଆସିବ ଏ କାଶୀଟା ତା ବାଟକୁ ଚାହିଁ ବସିଛି କହିଦବ ଭଲ କି କହିବ କଣ ଉଠ ମୋ କଥା ଗୁଡ଼ାକ ତୁମକୁ କଷ୍ଟ ଲାଗିଲା ନା ମତେ କ୍ଷମା କରିଦେବ ଭଉଣୀ ମୁଁ ତୁମକୁ ଚିହ୍ନିନି କି ଜାଣିନି ତମ ସହିତ ମୋର କୌଣସି ସମ୍ପର୍କ ନାହିଁ ହେଲେ ମୋ ଗୋପୀକି କହିବ ଏ କାଶୀଟା ତାକୁ ବହୁତ ଖୋଜୁଛି ସେ ଭଗୁ ପୁନେଇକୁ ନିଶ୍ଚୟ ଆସିବ ନିଶ୍ଚୟ କହିବ ତାକୁ ନିଶ୍ଚୟ କହିବ চাকর ছাতি উপরে শোই পড় গোটে কাম কর এই ঘাস গালিটা উপরে শোইবা অপেক্ষা এই চাকর হাত ধরি সিধা শোইবা ঘরকু নেই তাকর কিছু ভুল নাই বাবু সবু ভুল মোর সামান্য গোটে চাকর হই আম ঘর মান সম্মান তলে পকাই দেলু जो हाथ में भाउज को कुंडई धरतलु से हाथ दीटा हाणी मो कथा दूच बाबू भूल हो जाए बाबू मु कथा दूची आठा केवे भी आसबिनी बाबू केवे भी आसबिनी सला चाकरटे हो मो भाउज को कुंडई धरतु हाथ दीटा को काटी सीधा घोड़े नहीं बाबू मोर भूल हो जाए बाबू मोर भूल हो जाए सला कह दे मो भाउज को कहीं बुलाई जाऊ
সরি হব মতে দেখিকি তোর এই অন্ধ ভাইটাକୁ ନ ହୋଇଥିଲେ ଶଳାର ହାତ ଦିଟାକୁ ହାଣି ଦେଇଥାନ୍ତି ଶୁଣ ଓ ଭାଇକୁ କହିଦେବୁ କୌଣସି ଦିନ ଯେମିତି ଏ ଘରେ ନ ଦେଖେ ଆଉ ଯଦି କୌଣସି ଦିନ ତମ ଭାଇ ଭଉଣୀ ଦିଟାକୁ ଏ ଘରେ ଦେଖେ ତାହେଲେ ସୀତା ନେଇ ଘଣାରେ ପକେଇ ପିଡ଼ିଆ କରି ଦେବି बेटी जमा আসবনি কেন আমি আসবনি মতে লাগিলা যেମିତି ମୋ ଗୋପୀଟା ବେନ୍ଦରା ବଜଉଛି ବୋଲି ମୁଁ ଆଉ ରହିପାରିନି ଲୋ ଚାଲି ଆସିଲି ମୁଁ ସତ କହୁଛି ଲୋ अरे की सत कथा कहूछ तू अरे की पर पगुड़ा अपेक्षा श्रावण का दिसि पुरेटा गुटाए मना चनो पलटी जाईछि तो बगु पुरेटा गुटाए वाटो बुड़ाई जाईछि ए भाई अरे तू जाको बगु पुरेई बाबुचो केबे भी तो से बगु पुरेई ओ पेरीवनी आ बेटी जाको तू बगु पुरेई बोली बाबुचो केउ छती अब बाबुआरी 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 ମୋର ଭୁଲ ହେଇଯାଇଛି ବାବୁଆଣୀ ମତେ ତମେ କ୍ଷମା କରିଦିଅ ବାବୁଆଣୀ ମୁଁ ତମ ଗୋଡ଼ ତଳେ ମୁଣ୍ଡିଆ ମାରୁଛି ବାବୁଆଣୀ ମୁଁ ଗୋଡ଼ ତଳେ ମୁଣ୍ଡିଆ ମାରୁଛି सामान्य चाकरटा पाई मो भाउज आखिरे लुहर बन्या शोण मु भाबुची मो पाई प्रेम नईटा कहीं सुखी जाई ए भाउज से चाकर ऊपर प्रेमर बन्या उछलेगा अपेक्षा कहीं आमको टिके प्रेम करू लाज लाज कहीं लगे नहीं नहीं लाज कहीं लगे लाज कहीं लगे तो देखो যৌবন পরা কহুছি অক সুন্দর ফুল বি মলি মলি বাসি আউ ঐশাকর শান্তি পবনটা বি ভয়ে অপবন করি লাগিব পথর ভগবানকে ডাকিলে বর দবনি ভাউজ এ মিলন তোমাকে বর দব তম পাই সাত রন্ধর ইন্দ্রধনু সজেই দব चाली जीवार प्रश्न उठुनी भाउज चाली जीवार प्रश्न उठुनी एठी तम पई आदि बाहाघर हबो एठी बेदी पड़िबो आउ बेदी रे रजनी गंगा रे खाली महकी उठिबो भाउज बदल रे मु तुमको लग्ना बोली डाकिबी आ मो देहरे जलुथिबा निया को आए लिभाई दबो आसो आसो नब्या ए मिलन रो कौड़ा छाती पर पड़ी जाओ अरे आसो कौन है माइल माइल तो माइल आउरी मारो मारो आउरी मारो हेले दुनिया आगे तमे देखिबो ए दुनिया रो सब सुख मु तुमको दे देबी अरे आसो अरे आसो थोड़ा रोटी सेकिला वाले सेकी नहीं पड़ुची वाह ए भाउज माइलो तो माइलो आउ 5-10टा सेकिलो सेक सेकी दियो आउ ए छाती भीतर जळुथिबा नेंटा लिभेई दियो अरे आसो देखा
ଏକା ବା ବଢିଆ ଲାଗିଲା ଲାଗିଲା ହଁ ଇଏ ଭାଉଜ ଆଉ ଅପେକ୍ଷା କରିବାର ଚାନ୍ସ ନାହିଁ ଏ ଦେହରେ ଜଳୁଥିବା ନିଆଁଟାକୁ ଲିଭେଇ ଦିଅ ଆରେ ଆସ अबे कौन कलु रे मो बंशरे कलंक लगई देलु आजी हाराम दादा भाई रही जाओ मते मारिबा आगु आगे भाउज को पचार आम घर चाकर काशी सहित अबे सीधा सीधा कह दे से पडो गला अबे सीधा सीधा कह कुंडई की धरते जदि मु टिके देरी कर दी थान सब सरी जाई थान नहीं कौन हाँ अन्य चाकर सहित प्रेम संपर्क रखिब मत बाहर गले क्षति कौन नहीं मत बाहर गले क्षति कौन हाँ ता छड़ा अरे छड़ा भाउज भाई मला पर भाउज को बाहर कौन भूल ना भूल कहीं बासर राति भाईटा मरीगला छाती पत्थर पड़ा भली लगिला और तू विधवा भाई घर कोल बसबू ए कथा देखला बेलू मत भल लगेगा दियर भाज एमती तला उत्तर हवा अपेक्षा बाहाई पड़ पाई शेष खड़ी छुईनी हेले इज्जत पाठ बेसी पड़ी झीर भाउज एमती टणा टणा है मो इज्जत पतारे पकाओ बाहा हाई पड़ अबे हे एबे हाथ करी चाहूछु कोन बा अबे केते टोकी की राजी करूछु हां भाउजटा को राजी करिबन अबे से कथा को मते कहया पड़िबो हां अबे राजी कराबे राजी करा ठीक है चला ए भाउज बड़ भाई कहले राजी नहीं बड़ भाई कहू भाई कहले राजी भले रे कहूची
ଆମ ଇଜ୍ଜତଟା ପଦାରେ ପକେଇ ଦେଇଛି। ଆମ ଘର ତାଙ୍କର ଅନ୍ଧ କାଶୀ ସହିତ ପ୍ରେମ ସମ୍ପର୍କ ରଖିଛି। ଓ ଭାଣିଜୀ ଆମ ତେଲି ଘର ଇଜ୍ଜତ ସବୁ ପଦାରେ ପକେଇ ଦେଇଛି। ଏ କାଶୀ ସହିତ ଏ ପ୍ରେମ କରୁଛି ଏ କଥା ଭାବିଲା ବେଳକୁ ମୁଣ୍ଡରେ ନିଆଁ ଲାଗି ଯାଉଛି। ଇଚ୍ଛା ହେଉଛି ତୋର ତଣ୍ଟି ଆଉ ଅତି ଦପକୁ ଘର ଭିତରକୁ ଯା, ଇଜ୍ଜତ ଯଦି ଘର ଭିତରକୁ ଯା, ଯା କହୁଛି ଯା। ତୋ ଭାଣିଜୀ ଦିନକୁ ଦିନ ମୋର ଟେନସନ ବଢେଇ ଦଉଛି। ଆଉ ସେ କାଶୀ ଅନ୍ଧ ସହିତ ପ୍ରେମ କରୁଛି। ଆଉ ମୋ ସମ୍ପତ୍ତିରେ ସେ ଭାଗ ବସାଉଥାନ୍ତି। ଆଉ ମୋ ହିସାବଟା ଯଦି ଭୁଲ ହୁଏ ମୁଁ କାହାରିକୁ ଛାଡ଼ିବିନି, ଲାଖ ଲାଖ କରିଦେବି। ଇଜ୍ଜତ ଜଗ ଓକିଲ ଯାହା ଦସ୍ତାବିଜରେ ଲେଖିଦେଇ ଯାଇଛି, ତମେ ଦି ଭାଇ ଯଦି ମୋ ଭାଣିଜୀକି ମାରିଦିଅ ଜେଲରେ ଯାଇ ଚକି ପେଶି ହେଲା। ଇଜ୍ଜତ ଘର ପୁରା ଶୂନ। ମତେ ଆଉ ସେ ଇଜ୍ଜତ ପାଠ ପଢା ନା ଭାଇ। ରାଜକୁମାର ଭାଇଟାକୁ ମୋର ବାହାକୁ ରାଜି ହଉନି। ଆଉ ସେ ଯଦି ବାହାକୁ ରାଜି ନ ହୁଏ ବୁଝିଲୁ, ଆଉ ଭାଇ ବୋଉ ଦେଢଶୁର କିଛି ମାନିବିନି, ସିଧା ଘରେ ବସିଯିବି। ଇଜ୍ଜତ ଜଗ ଏମିତି ମାରଧର କଲେ, ଭାଣିଜୀଟାକୁ ମୋର ଏମିତି ମାରଧର କଲେ ତମ ଇଜ୍ଜତ ରହିବଟି। ଆଉ ତମେ ଯୋଉ ପଞ୍ଚାୟତରେ ସରପଞ୍ଚ ହେବା ପାଇଁ ସପନ ଦେଖୁଛ, ସେ ସପନ ତମର ସତ ହବ ତ? ନା ଇଜ୍ଜତ ଆଉ ତମର ପଞ୍ଚାୟତରେ ରହିବ? ଯୋଉ ଲୋକମାନେ ତମକୁ ଭୋଟ ଦେବେ ସେମାନେ ଯଦି ଜାଣିବେ ଏ ମାଖନ ତେଲି ତା ଭାଇ ଗୋଟାକୁ ପିଟି ପିଟି ମାରିଦବ, ତମକୁ ଆଉ ଭୋଟ କୁଟିବେନି ମ, ତମ ଇଜ୍ଜତକୁ ବାହା ହବା ଦରକାର। ହବ। ଏତେ ବ୍ୟସ୍ତ କାହିଁକି? ନାଇଁ ଏତେ ବ୍ୟସ୍ତ କାହିଁକି? ଏ ବାହାଘର ହବ। ଲଗ୍ନା ପୁଣି ଥରେ ମଥାରେ ସିନ୍ଦୁର। 5 ଦିନ ଟାଇମ ଦେଲି। এই 5 ଦିନ ଭିତରେ ଲଗ୍ନ ମୋର ହେବା ଦରକାର। ଆଉ ତା ନହେଲେ ଆମ ଇଜ୍ଜତ ନେଇଯିବି। ପୁରା ହସିଆ ହେଇଯାଇଛି। ତା କଥା ନ ରହିଲେ ତାହା ମଥା ରହିବନି। ହଁ, 5 ଦିନ ସମୟ, 5 ଦିନ ଭିତରେ ଓ ଭାଣିଜୀକି ରାଜି କର, ନହେଲେ ମୁଁ ମାଖନ୍ତେ ନେଇ ତେଲ দিয়ে ছানি উনকা নিয়ে গাড়ি ভেজাল কহেনি, ভেজাল করেনি। এই যে অনিল ধন্য মোর হিসাবটা যদি ভুল হয়ে ঘোড়াকু দেবি ফেলি। ଦି ଭାଇ ମୋ ମୁହଁରେ ଚୂନ କାଳି ବୋଳିବାକୁ ବସିଛନ୍ତି। ଏ ସବୁ ସମ୍ପତ୍ତିର ଅଧା ସମ୍ପତ୍ତି ହଉଛି ମୋ ଭାଣିଜୀର। ଆଉ ମୁଁ ତାକୁ ଛାଡ଼ିଦେବି? ଚକ ବୁଲେଇ ଦେବି। ଖାଲି ଏ ଲଗ୍ନା ସହିତ ମିଲନର ବାହାଘରଟା ହେଇଯାଉ। ମୁଁ ଏମିତି
ମୋର ହେଲେ ଇଜ୍ଜତ ଜଗିଛି ଯାଇ ତ ସେଇ ଲଗ୍ନାର କାଶୀ ପ୍ରେମ ଯାଇନି କେତେ ଚେଷ୍ଟା କରୁଛି ଲଗ୍ନାକୁ କାଶୀ ଠାରୁ ଅଲଗା କରିବି ହେଇପାରୁନି ଏ ଯେମିତି ହେଲେ କାଶୀ ଠାରୁ ଲଗ୍ନାକୁ ଅଲଗା କରିବାକୁ ପଡିବ କାଶୀ ଆଉ ଲଗ୍ନାର ପ୍ରେମରେ ପୂର୍ଣ୍ଣଚ୍ଛେଦ ପକେଇବାକୁ ଆଜି ଠାରୁ ସମ୍ପୂର୍ଣ୍ଣ ଅଲଗା ହେବେ କାଶୀ ଆଉ ଲଗ୍ନା